ये कोई आवे का बेबा आवे Dina ku dina ku. Ulo. Daya aku dah bersih. Mabu alai kain ni awal. Dina ku aje. Dah kau dah pe. Aku dua ni dia dua. Spor mahal. Kau ni pada sah bujuk. Kau pale. Kau pale. Pale pale. Saya jenar sodi cuma ya mak. Kelili ni kudulung baga, kudulung masai lu jenar, kudulung. Saya kudulung ni asai dia. Ni ni. Ni jauh ini tidak. Kudulung ni, lu tahu apa? Kau ni kalau jenar baga, kudulung ni dah wujud, dah wujud dah, kalau wujud. Ah. Hey, you're done. Are you 我啥嘛啥的？这个放一下嘞。这个啥？我给啥都抽不下。 这个输的，啊，这个你碰着了，别那么铺路呀，别那么铺路呀，别那么冲我们这个，我往左拖没有背下来，我也那么铺没的，这也，我说我肯定输。 喂喂，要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 
ကမ္ဘာပေါ်ရေကြီးတို့ချုံသွားတယ်လုံးမကိုးလို့ဘူးဟုတ်ကဲ့ပါဗျာကျေးဇူးပါရှေ့ပေးထားလို့ကျေးဇူးပါကျောင်းအောင်အားဝင်ရောအားသီး
ไม่ได้เลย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 อ๋อเลยครับพี่อ๋อเอาเนี่ยพี่ฮัลโหลฮัลโหลเอ้ยบิ้วๆเจอเราบิ้วนี่ล่ะเอาดิเอาดิเฮ้ยยาดิเอาดิอาลมเว้นอยู่ป่าวซาเลยฮะเราซะได้เองนะอาไล่ไม่ตีอยู่ดิโหเนี่ยมาตะเดไม่ไล่ฮู้ลูกอาลมโอ้ได้เว้ยแม่รู้จังอ๋อจังเลยล่ะวะเฮ้ยฮะเอ๊ะมาไล่ดิอยู่ดิวะดิมาแม่ไอ้พวกหัวไอ้สปู่นี่อ่ะแหละกองเนี่ยฮะติล่ะปาเลยกว่าง้อเหยวินโจปองวินโจปองซาอ่ะบะปูถุดาตะยุดดิไปเยอะไปบู้ทุบว่าตัวเตยุบได้ถูกได้ป๊อกซ่าไอ้จีฮะไล่ดิอูหลุนวายตอกจานี่မျိုးตัวไล่มั้ยวะฮ่าๆฮัลโหลတော့ကြနေကြရင်လိုက်မယ်ဆက်လိုက်မင်းကလည်းကိုယောက်ပါကိုယောက်ပါစားတယ်မင်းကဘာဖြစ်မင်းတို့ခံပါလားမင်းကဖိတ်ချင်းဖိတ်ကိုယ်ရည်ဖိတ်ဖို့ဟမ်ရှိအောင်ငါမှာငါကိုုံမိဟမင်းမယ်ရှိမင်းမယ်ရှိတော့ရှင်ရှင်းဝိုင်းပါเดี๋ยวอย่าฮะเดี๋ยวฮัลโหลเอ๊ะโหลชิงไว้มาโหลงาอลุ้มมาไม่ใช่อ่ะกัวตลอดแม้กาลิดอแล้วอ๋อน่อชมได้อ๋องาลาพี่ซินลาผัดตั๊วตั๊วตลอดๆเสียวปอกดาไม่รู้จริงยีบาไปรู้จริงเออไม่อ่ะกูบ่มาอ๋อไม่ตามอยู่เนี่ยตะแกโกติงกวยได้ย่าล่ะอ่ะกูมาโกติเลียโหเนี่ยงอกเปียวน่ะตะตะเต็งเนี่ยฮะตะตะเต็งอ่ะยีอยู่ล่ะยัดได้ล่ะกว่าดิกองยัดดิโอเคอ่าไอ้ซะโบล่ะล่ะรับไปล่ะอ่าเฮ้ยน่ะเฮ้ยนาที5แจ็ดนำมา5แจ็ดสอติล่ะเอ้แม่อปูแม่ปูยะล่ะแม่ไลน์ด่าตัวให้บลาวยะเลยแม่ปะสันบลาวปูยะแม่ซีโกเอ้นาที5แจ็ดนำมา5แจ็ดจันน่ะมาเปียวเนี่ยแม่ปูยะให้เปียวออกดีเนี่ย6ไล่พี่แม่บา6โยအောက်သေးနဲ့ရတယ်လို့၆လိုင်းနေရောအာอ
ไม่มีอ่ะผมไม่เลวทําไมเราไม่น่าเชื่อวะนายสิบาดีกว่าเยเลมูตาเนี่ยโอ้กระโดดเลยจ้าเสียงโอ้ตายเลยไอ้สาวโหตายเลยว่ะเก๊กๆๆจ้ะตะเก้กว่าชี้ควนซู้อ่ะดิก่อนนี ပါအဲ့လက်ကျောင်းဆရာဘွယ်ဘယ်ချိန်လဲဆိုတနားကြီးပြောတာပဲကျောင်းဆရာမလာရင်ကျွန်တော်နိုင်ကြည့်တယ်တနားကြီးတော့ကြော်ไว้ဓာကြီးရောက်လာကျောင်းဆရာတော့ရောက်လာပြီတော့ဒီဘွယ်ပြီးရင်စားဖို့များတယ်ကိုကြီးပြေကိုပြေဆုံးကြီးအဲทำไมไม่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 ตาเนรขาตัวกูกูก็ร้องคลีลิตัดกว่าไอ้วะมาว้าเอ้ยอย่ามาลารอกูล่ะเอ้ยอ่ะตีโหกว่าด้วยด้วยโอ้โห
ဟုတ်အေးကမခတ်ဒီကကြံခဲ့ပြီကတော့ကအတဲမလို့တော်လို့ခတ်ဟာဒီမှာလဲရန်ကုန်မှာဗျကိုရဟင်းဝေရဟင်းရန်ကုန်မှာဗျကျွန်တော်စာပို့ထားမှသူ့လို့ဘောမပါဘောလာဘွယ်လဲကျောက်စားပဲပြတော့ပြီးရောကဲနောက်ဝဲထပ်ချမယ်တဲ့ဗျာကျွန်တော်မထွက်ဘူးနော်ဒီဝဲကထပ်လွင့်ပြီးတယ်တေးကြနော်ကဲဝဲရမလเออวะโซมล่ะไม่ดีว่ะกันกะซ่ามล่ะအဲ့ဒီနဲ့ကလေးလေးတော်နေတော်တဲ့အကျော်တော့ဟုတ်လားတော်တဲ့ဘောက်ကြီးတော်စားမယ်ဒီဘက်ကအဆုံးကျော်ဟုတ်လားဟုတ်တယ်အားတက်ကျော်ဟုတ်ဘူးတကရှုံးပြီဘူးရှုံးလားအားတက်လို့ရှုံးပြီဟုတ်မကြီးမငယ်လဲဘာလဲလို့ကဲနောက်တစ်ပွဲပြန်ဒီပွဲပြန်တဲ့တယ်ဗျာဒီတိုင်းပဲကျွန်တော်နှစ်ပွဲသက်ဓာတ်လိုက်ွှင့်လိုက်ပြီနော်ဘူကရုံးတို့ပွဲပြန်ဖြစ်တယ်ဗျာအဲ့လိုမျိုးကျတော့တရေလုံးနဲ့တပွဲချုံတပွဲနိုင်ဗျာဒီပွဲကအဖြေပုံပါပဲတရေတို့ဝမကြောင်းစီရဘက်ကလက်โอเคပါကိုတောင်းသွေးတကျေးတူပါဗျတူးလက်ဖြစ်သွားပါကြီးလက်တူပါ
ไปเตะสิโก้โคลัด ကောင်းစရာဝယ်ဖြစ်တဲ့ကိုနိုင်ကိုလင်းနိုင်ဖြစ်တဲ့ဒီဝယ်ပြီးရင်ကစားပါကားတမမပါတူတာလေကိုနိုင်လေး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 ကိုနိုင
张姐让我吃。郭教一，郭教，郭教。Thank you.
7မှာနိုင်နေကောင်ဖြီးပေါ်ပဲဗျာတယောက်တဝဲတည်ကြတာရှိန်သွားပါပြီအိတ်တတိပမရဘူးကိုကျွန်တော်တို့ကတရက်ကြိုဆက်မှရမှာနှစ်ပတ်တော့မှရမှာမရဘူးကိုနှစ်ပတ်တော့မှရမှာကျွန်တော်ဒီနေ့အခုမနေ့ကအမေကကြိုဆက်နေတော့ကျွန်တော်မနေ့ကကောင်းလုပ်ပေးလိုက်ပြီကျွန်တော်မနေ့ကအော်ဒါမရှိဘူးဆိုကျွန်တော်ကောင်းကိုမော်တော်ကိုခေါ်လိုက်တယ်ဟုတ်ကဲ့တရက်ကြိုဆက်ပြီပါနော်အမေနောက်ပိုင်းကကျွန်တော်အချိန်ပြောင်းလုပ်ပေးမယ်နော်ဒိုင်ဖို့ဟာအလာဟန္တာအော်ဟဲရာမခက်တဲ့ချုံပါလေ။လိုက်လိုက်ပြီးလိုက်။ဟာလေ။တော့တော့ကန်နေ။ပေါက်တယ်လားကွာအနိုင်ရှိတော့ဘူးပေါ့။ဟုတ်ကဲ့ပါပို့အော်စကာကြီးဟင်္ဒရာမခက်တဲ့ချုံပါလေ။တကယ်ရောတာတာဘယ်လိုလုပ်ပါ့မလဲ။အာအဲ့အဲ့ရှိဝင်နေတဲ့လေရော။အဲ့ကြားတယ်ဘရော့ပြန်ထွက်မှာပဲ။ဟာ။ဟိုတော့ခေါက်။ကိုကတော့နှမတော့တာတာခေါက်ရှိတယ်။ဘယ်လိုဆုံး။ဟုတ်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 တယ်ဗျာတရေကောင်းတယ်အထင်းနေမပိုင်ဘူးမှမအဲ့မင်းကနေလေကားပြောရအောင်ဟိုးလောဘာလို့ရလို့ဟာလူလူလူနော်ပြင်းတော့အကြောင်းကိုနော်မအော်ရအောင်ဒီကတော့ဘာလို့လဲမိမတပ်ပါဘာတူလဲအဲမင်းနော်မနားပိုင်းလို့လို့အဲ့ဒါလေးဘက်ကဒီဘက်တက်ရကျွန်တော်ဆက်ပြေလဲဘာပြောရမှာနော်ဝဲဝဲရပါဟုတ်နာခွဲဟာမသိမီဟယ်လိုဒီဘွေကတော့အမှတ်ပြက်နေတယ်ဗျာတရေတို့ကသာဟိုင်ဟုတ်ပါဟ
โอเคว่าคุณเมนโจสุยโอเคตายยาบ้าเปล่าใช่กันเลยเฮ้ยคุณยังไม่อยู่สลิงฮะสลิงเลยโอเคเลยล่ะอ่ะเพื่อนเพื่อนเข้าในบีเอาได้เหรอว่าผมก็เข้าในบีชาวต่างอาเป็นมาละไว้พี่เลยลูกพี่เลยพี่เลยเช็คเข้าในเลยข้าข้าข้าเราเช็คเข้าในบีเลยครับดูดูข้างในข้างในว่าบีดองก็บีดอมาแล้วก็ไม่รู้จะมาเป็นอะไรจะสลายอยู่รู้ห้องเนาะขนาดนี้มาเปลี่ยนสลายลงมาละลงมาละฮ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 ะว่าสิบาทมากกว่าตัวเย็นหมูดูจังเกลียดแล้วจู啊變化吧咧阿母爺爺母都衝完了呀給帝伯來一遍張爺伯來喏爺爺放你今年182年了阿咯先記錄呀吧呀阿姑嘛張爺伯來一遍好了等咧咧關內搖你逼張爺伯來變了咧呀我爺母包了阿包咧我们一起学猫叫，一起喵喵喵。